ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 26 ፌብርዋሪ ሰነት 2022 ዱሉይ ለሀላ አክባር እግል እቅረእ እግልኩም። ከሰልፍ አርእስ አክባር። ዮም እበ ጋፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት ስነይ ሰብ ንዋይ ንዋዮም እብ ዋጅብ እግል ለፈጦ መትፋቀድ ትቀደመ። ኩልየት ተጃረት ወዕሉም እጅትማዒ አንፋራ ተአድሕር። ሕኩመት ዐስከርየት ማሊ ሊከ ኢኮዋስ ነክረት። ሱርያ ዲብ አሜሪካ ወእተሓድ አውሮፓ ሸክወተ ቀደመት። ሩስያ ስታት ይማም ዩክሬን ነክረት። ምን አርእስ አክባር ዲብ ተፋሲሉ፣ እሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እበ ገአ ፍሑሳት ላቦራቶሪ ክልኦት መዋጥኒን ቫይረስ ኮሮና ክምሰል ረክበዮም እኩድ ሀላ። ህቶም ህዬ ኦሮት ምን ቤት መካ ወኦሮት ምን ማይ ተመናይ ቶም። እሊ ክእነ ዲብ እንቱ፣ ቫይረስ ኮሮና እንደ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለጸንሐት አርበዕ ምን አቅሊም ዐንሰበ ወክልኦት ህዬ ምን አቅሊም ጋሽ ባርካ እብ ዓመት ስስ መዋጥን እንደ ሐየው አስክ መሳክቦም ሱርሓም ህለው። ወእብሊ፣ ዕሙመ ዐደድ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9700 ባጽሕ ሀላ። 9593 ምን እሎም እንደ ሐየው ለአትሳርሐው፣ 103 ለትወፈው ወአርበዕ ህዬ ልሳዕ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 26 ፌብርዋሪ ሰነት 2022። ዲብ ምዴርየት ስነይ እግል ንዋይ ለትትሀየብ ድድ ለትፈናተ ሕማማት ፍድኢት ዲብ ሀደፈ እግል ትብጻሕ፣ ሰብ ንዋይ ንዋዮም እብ ዋጅብ እግል ለፈድኡ ሊከ ትቀደመት ዲቦም። ዲብ መአሰሰት ተዋብ ንዋይ ወአርዛቅ አዝርአት ወኪል ሐረስቶት ምዴርየት ስነይ አሰይድ ፍስሐ አብርሃም እግል ኤሪና እተ ለሀበየ ሐብሬ፣ ዓፍየት ንዋይ እግል ትትዐቀብ፣ እተይ እግል ልበርክት፣ እተ ሐልፈያ ክልኤ ሰነት ካድም ትሩድ ክምሰል ገብአ፣ ለንዋይ ምነ ምን መዐደይ ሕዱድ ለመጽእ ሕማማት ሕር እግል ልግበእ ለገብአት ፊራሮ ፍድኢት ህዬ ስርግልት ክምሰል ዐለት አብርሃ። እትሊ ወቅት ጎና ፍድኢት ድድ ፍሮማይ ወአንሳ ትትሀየብ ክምሰል ህሌት ለሐበረ አሰይድ ፍስሐ፣ ለበራምጅ ዲብ 11 እዳራት ደዋይሕ እግል ለአተላሌ ሰበት ቱ፣ ሐረስቶት ወመውዕለት ንዋይ ንዋዮም ዲብ ለቀርበ እግሎም መራክዝ እንዴ አምጸው እግል ልፈድኦ ትፋና። ሐኪም ንዋይ ሻብ መሐመድ መሐመድ ኑር እብ ጀህቱ፣ ሕማም ፍሮማይ ለለዐዴ፣ በርከት ንዋይ ለለነቅስ ወአስክ ሞት ለለአበጽሕ ድቁብ ሕማም ሰበት ቱ፣ ሐረስቶት እብ ሻፍገት ንዋዮም እግል ለአፈድኦ ወዓፍየቱ እግል ልራቅቦ ትፋና። ሰብ ንዋይ እብ ጀህቶም፣ እት ሒን ሒን ለገብእ ፍድኢት ዲብ ዓፍየት ንዋዮም ወእተዩ ፍገሪት ሰኔት ትትረከብ ምነ ክምሰል ህሌት ዲብ ለሐብሮ፣ ንዋዮም እንዴ አፈድአው ለረኩቡ መናፍዕት እግል ልዕቀቦ ክምሰል ሸቁ አከደው። ዲብ ምዴርየት ስነይ ዝያድ 376,000 ረአስ ምን ንዋይ ክምሰል ሀላ ወሳይቅ መክተብ ሐርስ ናይለ ምዴርየት ወዴሕ። 74 አንሳት ለልትረከበ ዲቦም 184 መደርሲን፣ ደረሰ ወሸቃለ ኩልየት ተጃረት ወዕሉም እጅትማዕየት ዐዲ ቀይሕ፣ መጥመጦርለ ልትከስኦ ዲቡ አምዕላይ ወራታት አካዳምየት እግል መደት ሰለስ ወሬሕ ተእሂል ምህነት ነስአው። ለእብ መዓወነት መሕበር ወጠን ሸባብ ወደረሰ ኤረትርያ አቅሊም ሳወ ወውቁል መአሰሳት ተዕሊም ወኩልየት ተጃረት ወዕሉም እጅትማዒ ለትነዘመ ተእሂል፣ ግራፊክስ፣ ኮምፒተር ቴክኖሎጂ ወኤሌክትሮንያት ለከምክምቱ ለዐለ። ዲብ ዮም 24 ፌብርዋሪ እተ ገብአት ዓደት መድሐራቶም፣ ዲብለ ኩልየት መስኡል መሕበር ወጠን ሸባብ ወደረሰ ሻብ ኩባል ተክሌ፣ ኦሮ ምን ጠወሮት መቅደረት አዳም ላቱ ተእሂል እግል ሳልስ ኢነቱ ልትሀየብ ክምሰል ሀላ አብርሃ። ዐሚድ ኩልየት ትጃረት ወዕሉም እጅትማዒ ዶክቶር እስቲፋኖስ ሀይለማርያም እብ ጀሀቱ፣ አሀምየት ምህነት ዲብ መንበረት መዋጥኒን ዲብ ሸሬሕ፣ ደረሰ ወሸቃለ ኩልየት ምህናት ብዞሕ እግል ልትዐንደቆ መንፈዕቱ ዐባይ ሰበት ተ፣ እግል ልትከደም ዲቡ ክምሰልቱ አፍሀመ። ለደረሰ ህዬ መጥመጦርለ ድራሰቶም ወንዙም ሽቅሎም ለነስአው ተእሂል፣ ዲብ መናበረቶም ዶር ዐቢ ክምሰልቡ ዲብ ለሐብሮ፣ እብ ደረጀት ደረጀት እግል ለአተላሌ ክምሰልሁመ ለመጃላት እግል ልብዛሕ ትፋነው። ዲብ ደውለት ኒውዚላንድ ወመዳይን ኦክላንድ ወዌሊንግተን እተ ክምሰልሁመ ክራይስት ቸርች ለነብሮ ኤረትርዪን በራምጅ መጋብሀት ሓድር ተየልል እግል ልትዐወት መትነዛሞም እንደ አተረደው እብ ኩለ መቅደረቶም ክምሰል ሸቁ አከደው። ክም ተአምርታሁ ህዬ እተ ሐልፈ ወሬሕ እብለ ወደዉ ወራታት አትፋጋር ማል 20,000 ዶላር ክምሰል ትበረዐው ዕሙማይ መክተብ ቁንስልየት ኤረትርያ ዲብ አውስትራልያ ወኒውዚላንድ ሐበረ። መስኡል መሕበር ጃልየት ኤረትርዪን ዲብ መዲነት ኦክላንድ አሰይድ ሀብተሚካኤል አብርሃም ዲበ ለሀበየ ሐብሬ፣ ኩሉ በራምጃት መጋብሀት እብ ዋጅብ ክምሰል ታብዑ ዲብ ለሐብር፣ መቅደረቶም ለአትሳምሐ ሐዞቶም ወመሻረከት እግል ሊደው ዱልያም ክምሰል ህለው አከደ። አሰይድ ሀብተሚካኤል እብ ተውሳክ፣ ኤረትርዪን ስካን ኒውዚላንድ እብ ዓመት እት ለመጽእ መትነዛሞም ወውሕደቶም እንዴ አደቀበው እግል ሔሰ ወራታት መጋብሀት ክም መእዩዶም ዱልያም ክምሰልቶም ሸርሐ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ እንቅላብ ስልጠት ጻብጠት ለህሌት ዐስከርያይት ሕኩመት ማሊ፣ ዲብ መደት ሐጫር ሕርያን እግል ቲዴ፣ እብ መነዘመት እቅትሳድ ምውዳቅ ጸሓይ አፍሪቅያ በህለት ኢኮዋስ ለአትቀደመት ዲበ ሊከ ነክረተ። ሐሽም ልኡክ ናይላ መነዘመት ማሌ 25 ፌብርዋሪ ዲብ መዲነት ባማኮ ምስል ሰብ ሰልጠት ማሊ እተ ወደየ ህድግ ቱ እለ ሊከ ለቀደመ። ምናተ ሕኩመት ማሊ፣ ዲብ ደውለተ ክሉቅ ለሀለ ፈንጨጋር እግሉ ሐል እግል ትባስር ኢገብአት ምን ገብእ፣ ዲብ ሕርያን ክምሰል ኢትትሻፈግ ምን አዜሀ ውድሕት ህሌት። መጅልስ ማሊ ለምን ክፍለት 2020 እብ እንቅላብ ሰልጠት ጻብጠት ለህሌት ሕኩመት ዐስከርየት፣ እትለ መጽአ ለህለየ ሐምስ ሰነት ለደውለት እግል ትምራሕ፣ ዲበ ሐልፈየ አምዔላት ቅሩብ ቀራር ክምሰል ሓለፈ ለልትዘከር ቱ። ድድ መትአታታይ ካርጅ ዋድሕ መባጥር ጻብጠት ለህሌት ሕኩመት ማሊ፣ ዲብ ደውለተ ፍሩር ለሀለ ዴሽ ካርጅ እብ ሻፍገት እግል ልፍገር ቀራር ክምሰል ሓለፈትመ ለልትፈቀድ ቱ። ለቀራር ገባይል ምውዳቅ ጸሓይ አፍሪቅያ ድድ መትአታታይ ቅዋት ካርጅ እግል ልትቃወም ለለአትሐሶሰ ክምሰልቱ ሲያሲይን ጌማሞም ለሀይቦ ዲቡ። ሓለት አምን መንጠቀት ምውዳቅ ጸሓይ አፍሪቅያ እብ ሰበብ መትአታታይ ቅዋት ካርጅ ዲብ ተህጎገት ገይስ ክምሰል ህሌት ለተቃሪር እብ ተውሳክ ለሐብር። መንዕ አሜሪካ ወእተሓድ አውሮባ ዲብ ተጠውር ሱርያ መሐልከ ጋብእ ክምሰል ሀላ ሕኩመት ሱርያ ሸክወተ ቀደመት። ለመንዕ እብ ፍንቱይ ዲብ መጃላት ጣቀት፣ መዋሰላት፣ እትሳላት ክምሰልሁመ ንዛም ባንካት መታክል ክቡድ ስቡብ ሰበት ሀላ፣ እብ ሐርብ ለአትደመረት ብንየት ተሕትየት እግል ትትበኔ ለለዐናቅፍ ክምሰልቱ ሕኩመት ሱርያ ሐበረት። ሕኩመት ሱርያ እምበል እጃዘተ አስክ ደውለተ ዴሽ ናድአት ለህሌት አሜሪካ እግል ተአፍግሩ ሊካሀ እብ ትሉሉይ እት ቀድም ምንመ ጸንሐት፣ አሜሪካ ላኪን እግለ ሊካ ሕስር እንዴ ኢተህይባ፣ አርዛቅ ብትሮል እግል ትጃቅፍ ለትወድዩ ወራታት ተአዘይድ ክምሰል ህሌት ልትሀደግ። አሜሪካ ዲብለ እብ ብትሮል ታጅር ላቱ እንክር ምፍጋር ጸሓይ ወቅብለት ሱርያ ሀለዮታ ዲብ ተአክድ ትሄርር ክምሰል ህሌትመ መሐልሊን ምነ ባካት ለህይ ለአክዶ። መጅልስ አምን መነዘመት መጅልስ ቅራን፣ ቀድየት ዩክሬን እበ ከስስ ዲብ ሩስያ ለቀደመዩ ይማም፣ ሩስያ እብ ሐቅ ቪቶ ናክረቱ ህሌት። ሰፊር ሩስያ ዲብ ድወል እትሓድ አውሮበ ቫሲሊ ኔባንዚ፣ ለእብ አሜሪከ ለአትቀደመ ይማም፣ ሓድረት ሓለት ዩክሬን ለለሀምሽ ወአስክ ለደውለት ጽዋር እግል ጎረቶት መጃል ለከስት ክምሰልቱ ዲብ ሸርሕ፣ ደውለቱ ክምሰል ኢትትከበቱ ሐበረ። ሰፊር ቫሲሊ እብ ተውሳክ፣ አሜሪከ ዲብ ለትፈናተ አርካን እዲነ ሐርብ ወደማር ለአሰብብ ፊራሮታት ዐስከርየት ዲብ ወዴ፣ እብ ክሱስ መስኡልየት ሕቁቅ አደሚ ሰእዮብ እግል ተሀብ ወትትቃረም ሐቅ ክምሰል አለበ ሐበረ። ዲብላ ይማም ክርንተን ለኢሀበያ ቻይና፣ ህንድ ወእማራት፣ ቀድየት ዩክሬን ዲብ ሐቴ አምዕል ሌጠ ለጠወረት ክምሰል ኢኮን ዲብ ሸርሐ፣ እብ ዲፕሎማስየት ሐል እግል ልግበእ እላ ምራደን እስኡላት ክምሰል ህለያ ልትአመር። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት ስነይ ሰብ ንዋይ ንዋዮም እብ ዋጅብ እግል ልፈድኦ መትፋቀዲ ትቀደመ። ኩልየት ትጃረት ወዕሉም እጅትማዒ አንፋራ ተአድሕር። ምን አክባር ካርጅ፣ ሕኩመት ዐስከርየት ማሊ ሊከ ኢኮዋስ ክምሰል ነክረት ተአመረ። ሱርያ ዲብ አሜሪካ ወእትሓድ አውሮፓ ሸክወተ ቀደመት። ሩስያ ስታት ይማም ዩክሬን እብ ቪቶ ክምሰል ነክረቱ ተአመረ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጅና።